ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ରେ ଅଛୁଁ। ତ ଏଇଟା ଦେଖୁନ୍, ଆଜି ସଣ୍ଡେ ଯେହେତୁ ଆମ ଘରକେ ଆସିଛେ ଆଜି ମଟନ୍। ତ ଆଜି ମଟନ୍ ଝୁଲ ହେବା ବଇଲେ କିନି, ଏଟା ଭାବଲି ଟିକେ ସମସ୍ତଙ୍କୁ ସେୟାର କରିଦେସି। ତ ଏଇଟା ଦେଖୁନ୍, ସେୟାର କରିଦଉଛେଁ। ଭିଡ଼ିଓଟା ଭଲ୍ ଲାଗ୍ବା ଯଦି ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ଆଜି ରବିବାର ବଇଲେ କିନି ଆଜି ମୋର୍ ବାପା ପଲାବେ ବି। ଦିନଟେ ରହିଲେ କଷ୍ଟେ ମଷ୍ଟେ ବଲସିନ ପୁରା। ସେ କାଲି ପଲାବି ପଲାବି କହୁଥିଲେ ଯେ ରବିବାର ଦିନ ମୁଇଁ ପଲାବି, ପଲାବ କହିଲି। ତ ଆଜି ହେନ୍ତା 9 ବଜେ, ଆମର ହେନ୍ କି 9 ବଜେ ଗୁଟେ ବସ୍ ଅଛେ ଆଉ 2 ବଜେ ଗୁଟେ ବସ୍ ଅଛେ ହେଲା। ତ 9 ବଜେ ଥେ ଯିବି କହିଲେ ବଇଲେ କିନି ମୁଇଁ ଗୁନ୍ଦଲେ ଗୁନ୍ଦଲା ଦେଲି, 9 ବଜେ ନାଇଁ ଯୋ, 2 ବଜେ ଯିବ ଖାଇ ଖୁଆ କରି ବଇଲି ବଇଲେ କିନି ସେ ନାଇଁ କହୁଥିଲେ ବଇଲେ କିନି ମୁଇଁ ଖାଇକି ଯିବ କହିଲି ବଇଲେ ହେଟା ସେ ଅଛନ୍, 2 ବଜେ ଥିଲେ ଯିବେ। ତ ଏଇଟା ଆଜି ମଟନ୍ ରାନ୍ଧୁଛାଁ ବଇଲେ କିନି ଭାବଲି ଟିକେ ସମସ୍ତଙ୍କୁ ସେୟାର କରିଦେସି। ତ ଆମେ ପୁରା ଦେଶୀ ଷ୍ଟାଇଲ୍ରେ ରାନ୍ଧସୁଁ, ନା ବେଶୀ ମସଲା ପତର୍, ଦହି ଫହି ଯେନ୍ ଅଧା ନାଇଁ ପକାସନ୍, ଆମେ ହେନ୍ତି କିଛି ଦହି ଫହି ନାଇଁ ପକାସୁଁ। ଆଉ ବଇଲେ କିନି ଗାଁ ଷ୍ଟାଇଲ୍, ମାନେ ଗାଁରେ ଯେନ୍ତି ରାନ୍ଧସନ୍ ହେନ୍ତି ପୁରା, ମାନେ ପୁରା ସିମ୍ପଲ୍ ବଲ ତ, ମସଲା ମସଲି କଷିକରି ହେନ୍ତି ଯେନ୍ତି ତ ରାନ୍ଧସନ୍, ବାକି ବେଶୀ ମସଲା ପତର୍ ନାଇଁ। ତ ହେଥିର୍ ଟିକେ ଭାବଲି ସେୟାର କରିଦେସି, ତ ସେୟାର କରିଦଉଛେଁ। ଦେଖୁନ୍, ହେଟା ପିଆଜ ତକ ଦେଖୁନ୍ ଭାଜି ଦେଲି ଫାଷ୍ଟ ଆଗ କିନି। ତେଲରେ ମୁଇଁ ଚିନି ଟିକେ ପକାସି, କଲର୍ ଆଇସି ବଲସି ମୋର୍ ମା। ତ ହେଟା ତେଲରେ ଚିନି ଟିକେ ପକେଇଦେବି, ସେଟା କିନି ପୁରା ମେଲ୍ଟ ହେଲା ପରେ ଗୁଟେ କଲର୍ ଆଇସି ଦେଖବେ। ତାପରେ ଏତକର୍ ପିଆଜକେ ଦେବେ, ତାପରେ ପିଆଜକେ ପୁରା ଗୋଲ୍ଡେନ୍ ହେବାର୍ ଯାକ ଭାଜବେ। ତାରପରେ ଦେବେ ମସଲା। ମସଲାରେ ତ ହେନ୍ତାନ ଜିରା, ଧନିଆ ଆଉ ଯେନ୍ ଅଦା, ରସୁନ କିରି ହେନ୍ତି ତ ବାଟସନ୍ ଯେନ୍, ଆଉ ମୁଇଁ ହେନ୍ତା କିନି ପିଆଜ ଦୁଇଟା ବି କାଟିକି ବାଟି ଦେଇଥିସି ହେଲା। ଆଉ ମୁଇଁ ନା ମଟନ୍ରେ କେଭେ ଟମାଟୋ ନାଇଁ ପକାଁ, ବାକି ଇଥର ମୋର୍ ଭାଇ ବୋଲବା ଟମାଟୋ ପକା ତ, କେନ୍ତା ଲାଗ୍ବା ଦେଖମା ବୋଲେ, ତ ଆଜି ଫାଷ୍ଟ ଟାଇମ୍ ମୁଇଁ ଟମାଟୋ ପକାବି। ନାହେଲେ ମୋର୍ ମା ଯେନ୍ ଗାଁରେ ରାନ୍ଧସନ୍, ଟମାଟୋ ନାଇଁ ପକନ୍ ମଟନ୍ରେ, ଚିକେନ୍ରେ ଖାଲି ପକାସନ୍ ଜାନିଛେଁ, ଆଉ ମାଛରେ ତ ଟମାଟୋ ବିନା ଅଧୁରା। ତ ହେନ୍ତା କି ମଟନ୍ରେ କେଭେ ନାଇଁ ପକନ୍। ତ ମୁଇଁ ଆଜି ମୋର୍ ଭାଇ ଯେହେତୁ କହିଲା, ଭାବଲି ଆଜି ତ ପକେଇକି ଦେଖମା କେନ୍ତା ହେବା ଯେ କହିଲି। ଆର୍ ସେ ଆୟାନ୍ ବାପା ବି ଆଉ ମୋର୍ ଭାଇ କାଁ ବଲସନ୍ କହ ତ, ଯେଭେ ବି ତୁଇ ରାନ୍ଧୁଛୁ ଖାଲି ସେ ଗୁଟେ ଟେଷ୍ଟ ନ ଆଉଛେ, ମାନେ ଅଲଗା ଅଲଗା ଟେଷ୍ଟ ନାଇଁ ଆଇବା କହିସନ୍ ବଇଲେ ତ ମୁଇଁ ତ ଗୁଟେ ତରିକାରେ ସବୁ ରାନ୍ଧସି, ମାନେ ଏନ୍ତି ହିଁ ଗୁଟେ ପ୍ରୋସେସ୍ରେ ନ ପିଆଜକେ ଭାଜ, ମସଲାକେ ଭାଜ, ମଟନ୍ କରିଦିଅ। ତ ହେନ୍ତି ହିଁ ତ ସେ ଗୁଟେ ଟେଷ୍ଟ ନାଇଁ ଆସେ। ତ ସେ କହିସନ୍ ଡିଫରେଣ୍ଟ ଟେଷ୍ଟ ଟିକେ ଆନବ କହିସନ୍। ତ ମୁଇଁ ସେ ଯେନ୍ ଦହି ଫହି, ଲେମ୍ବୁ ଫେମ୍ବୁ ଯେନ୍ ଏନ୍ତି ନାଇଁ ପକାସନ୍ କାଁ କେତେ କାଣା ଯେନ୍ ବଲ ତ, କି ଆଘ ଯେନ୍ ସବୁ ଚିଟକି ଚାଟକି କି ଦେଇକି ତାପରେ ଡାଇରେକ୍ଟ ପୁରା ଯେନ୍ ରଖସନ୍, ହେନ୍ତା ମତେ ଟିକେ ହେନ୍ତି ଭଲ୍ ନାଇଁ ଲାଗେ। ତ ଏନ୍ତି କଷିକିରି କିନି ତାପରେ ମୁଇଁ ଦେବି ପ୍ରେସର୍ରେ, ପୁରା ଏଟାକୁ ସିଝାବାର୍ ଲାଗି ଛାଡ଼ିଦେବି। ତ ଦେଖୁନ୍ ବି ରେଡ଼ି ହେଇଗଲାନ, କେନ୍ତା ଦିଶୁଛେ ପୁରା ଦେଖୁନ୍। ତ ତାପରେ ଯିବି ମୋର୍ ବାପା ଘରକୁ, ଏନ୍ତିରେ ବି ଟାଇମ୍ ହେଇଗଲାନ। ତ ମୋର୍ ବାପା ଖାଇ ଖୁଆ କରି ଯିବେ ଇଛେନକା। ମୋର୍ ବାପା ନା ହେତେ ମଟନ୍, ମାଛ ମାଂସ ଟିକେ ନାଇଁ ଖାନ୍, ତାକର୍ ପସନ୍ଦ ନାଇଁ ବଇଲେ କିନି ତାହାକେ ଜବରଦସ୍ତି କଲି ବଇଲେ ସେ ଖାଇସନ୍, ନାହେଲେ ତାଙ୍କର ମାଛ ମାଂସର ଇଏ ନାଇଁ, ସେମାନଙ୍କର ପସନ୍ଦ ନାଇଁ। ଖାଇସନ୍ ନାଇଁ କାଁ, ନାଇଁ ଖାନ୍ ନାଇଁ, ଖାଇସନ୍, ବାକି କିନି ହେତେ ତାଙ୍କର୍ ପସନ୍ଦ ନାଇଁ। ଦେବ ବଇଲେ ଖାଲି ଝୁଲ ଟିକେ ଖାଇବେ ହେଲା, ଆଉ ଦୁଇ ପିସ୍, ଦୁଇ ପିସ୍ରୁ ଆଉ ଅଧିକା ହିଁ ସେ ନାଇଁ ଖାନ୍। ଯେନ୍ତା ଆମେମାନେ ତ ପୁରା ଯେନ୍ତି ଖାଇସୁଁ ନାଇଁ କହନା ପୁରା, ସେ ହେନ୍ତି ନାଇଁ ଖାଇସନ୍ କେବେ ବି। ତାଙ୍କୁ ଝୁଲ ଟିକେ ହେଲେ ହେଲା। ତ ଏଇଟା ଦେଖୁନ୍, ସନ୍ଧ୍ୟା ହେଇଯାଇଥିଲା ନ, ଆଉ ହେଟା ମୋର୍ ବାପା ତ ଗଲେ, 2 ବଜା ବସ୍ରେ ପଲାଲେ। ତାପରେ ମା ପୁଅ ଟିକେ ଆମେ ରେଷ୍ଟ କଲୁଁ ଖାଇ ପିଇକିରି। ଆଉ ଏଇଟା ସନ୍ଧ୍ୟା ହେଇଯାଇଥିଲା ନ, ବାବୁ ଶୋଇଥିଲା, ଉଠଲା, ତାର୍ ବାପା ଆସ୍ଲେ ଯେ, ଆଉ ହେଟା ସେ ହେନ୍ତା କାଁ କି ଆଜି ତାର୍ ବାପା ଯେନ୍ ଏଇଟା ଦେହ ଲାଗି, ବାବୁର ଦେହ ଟିକେ ନାଇଁ ନସି ଯାଇଥିଲା, ବେଲେ ଏଇଟା ଆଇଲା ବେଲେ କିଛି ନାଇଁ ଆନିଦେବାର୍ ନା, ନା କୋ ଯେନ୍ ଆଇଲା ବେଲକୁ ମୁଗ ଡାଲି ଡୁଲା ଆନିଦେସନ୍ କି କାଣା ଚୁଡ଼ା କୁରକୁରି କୁରକୁରା ଆନିଦେସନ୍। ତ ଏଇଟା ନାଇଁ ଆନିଦେବାର୍ ବଇଲେ କିନି ସେ ଆଇଲା ଏନ୍ତା ପକେଟ୍କୁ ଆଘ ଟାଣଲା ବେଲେ ପଇସା ବାହାରଲା। ତ ଏଟା ସେ ତାର୍ କୁପିରେ ଗଲାଉଛେ, ହେଟା ଦେଖୁନ୍, ସେଟା ଦୁହି ବାପ ପୁଅ କୁପିରେ ହେଟା ପଇସା ଗଲାଉଛନ୍। କେତେ ଖାଇଛୁ ଯେ? ମତେ ଡାଏରୀ ଫାଏରୀ ଦୁଇଟା, ମତେ ଦୁଇଟା ଡାଏରୀ ଦେବୁ ହେଲା। ତ ଏଇଟା ମୋର୍ ଭାଇର କାଇଁ ଗିଫ୍ଟ ଆସିଛେ, ତ ସେ ଏଇଟା ବାଣ୍ଟବା ତାର୍ ଅଫିସର ମାନଙ୍କୁ ଏଇଛେନ୍। ମୋର୍ ଇ ବ୍ଲୁ ଡାଏରୀଟା ମୋର୍ ହେଲା। ମତେ ବ୍ଲାକ୍ କଲର୍ ବି ଗୁଟେ ଦେବ, ଦୁଇଟା ଡାଏରୀ ମତେ ଦେ, ମୋର୍ ପୁଅ କଲେଜ ଯିବା। ମତେ କିନି ବ୍ଲୁ ଡାଏରୀଟା ଭଲ୍ ଲାଗଲା, ତ ମୁଇଁ ଏଇଟା ରଖି ପକାଲି। ହଉ, ହଉ। କେତେଟା ଦେଲ ଯେ? ରଖ, ନେ ସିନେ। ବାଣ୍ଟ, ବାଣ୍ଟ ଆଗ। ହଁ, ଦେଇଦେ। ଛଅ। ଆଗୋ, ବ୍ୟାଗ୍ କେଟା ଅଛେ ଦେଖ। ବ୍ୟାଗ୍ କେଟା ଅଛେ ଦେଖବ, ଆଁ? ଛୋଟା ଅଛେ। ହେରେ, ନେ ଗୁଟେ। ବଲବା ବୋଇଲେ ମତେ ଦେବୁ ନା ହେଲେ ନାଇଁ। ହଁ, ତ ଦେଇଦେ। ଦେଇଦେ। ଇଟା କେତେଟା ଅଛି? ଏକ। ଇଟା ବି ଛୋଟା ଅଛି। ବେଶୀ ଦିନ ଇଟା ନାଇଁ ରଖୁଁ, କାଗଜ ହେନ୍ତା କୁକୁଡ଼େଇ ଯାଏସି। ହଁ, ତମକୁ। ଆରେ ସତେ ଫୁପଡ଼େଇ ଯାଏସି। ହବ। ହେ କୁପିରୁ କାଗଜ ପଇସା ଫୁପଡ଼େଇ ଯିବା। ହଁ, ତୋର ଭେନେ ଏଟା ଭାଙ୍ଗବା ପ୍ଲାନ୍ କରୁଛନ୍ ବୋ। हम नहीं भांगेंगे କୁପି, ଫୁପଡ଼େଇ ଯାଉ ପଇସା, ହେଲେ हम नहीं भांगेंगे। ଭାଙ୍ଗବା ପ୍ଲାନ୍‌ରେ କୁପିର ପଇସା ଫୁପଡ଼େଇ ଯିବା ବୋଲଛନ୍, ମୁଁ ଯେନ ମାଟିର କୁପିରେ ଭରତୁଛୁ। ଭାଗ ଆଡ଼େ। ଦେଖ ତ ଯେ। କାହିଁ ଲାଗି ମୁଇଁ ତ 100 ଟଙ୍କି ନାଇଁ ପୁରାବାର, ତମେ କାହିଁ ପୁରାଉଛ 100 ଟଙ୍କି? ହେଲା, ବ୍ୟାଗ୍ ହେଲା କାଁ ବରଜ? ବ୍ୟାଗ୍ ହେଲା? ଯଦି ଖାତା ଖୁତି ବଲବା ବେଲେ ଆର ଗୁଟେ ମତେ ଦେବୁ। ରାମାୟଣ ଲେଖମା, ରାମାୟଣ। ସାତଟା ଖାତାରେ ସାତ, ନା? ଇଟା ଏକ, ଦୁଇ, ତିନ୍, ଚାରଟା ଇଟା ହେଲା। ଥରେ ତୋର ପ୍ରେସର କୁକର ଆଇଥିଲା ନା ରଜ? ପ୍ରେସର କୁକର ଗୁଟକୁ ମୁଇଁ ରଖିଲି ସେଟା। ଆଉ ଇଟା ଯେ କ୍ୟାଲେଣ୍ଡର, ଡାଏରୀ, ଆଉ ଗୁଟେ ହେଟା ହେ ଭିତରେ ଗୁଟେ କାଇଁ ମୋବାଇଲ ମିତାନ ର ଅଛେ ନା ବୋ? ଗୁଟେ ଯେନ୍ ଛୋଟ ବକ୍ସ ମିତାନରେ କାଣା ଗୁଟେ ସେଟା ଅଛେ। ସେଟା ନାଇଁ ଫାଡ଼ି ଆମେ କାଣା। ଗୁଡ୍ ଇଭିନିଂ ସାଙ୍ଗମାନେ, ଏବେ ହେଇଗଲାନ ଇଟା ସନ୍ଧ୍ୟା, ଆଉ ଆମର ଇନେ କିନି ଲୋକ ମହୋତ୍ସବ ହଉଛେ, ତ ଯାଉଛୁଁ ଏବେ ଦେଖିଯିମୁ, ରେଡି ରୁଡା ଇଟା ହେଲୁନ। ବାକି ଆୟାନ ବାପା ନୁହେଁ ଆସନ୍ ତାଲି, ସେ ଆମକୁ ବାହାରିଥା ବୋଲି କହିଛନ୍, ଆମେ ବାହାରି ବୁହୁରା କିନି ମା ପୁଅ ଅଛୁଁ, ସେ ଆସିଲେ କିରି ଯିମୁ ଇଟା। ବାବୁ, ଏ ବାବୁ, ଆ ତ, ଆ ତ, ଆ କହିବି, ଆ ତ କହିବି, ଆ। ଆ ତ କହିବି ଆ ବାବୁ। ତ ଇଟା ବସିଛୁ ମା ପୁଅ ବାହାରି ବୁହୁରା କରି, ଆୟାନ ବାପା ଆସିଲେ ଆମକୁ କହୁଛନ୍, ତମେ 10 ମିନିଟ୍‌ରେ ମୁଇଁ ଯାଇକି ପହଞ୍ଚୁଛେଁ, ହେଲେ ସାଙ୍ଗମାନେ ହେଲାନ ଅଧ ଘଣ୍ଟା, ସେ ନୁହେଁ ଆସନ୍ ତାଲି। ଇ ବଜରେ କାଁ କାଁ କରୁଛୁ? ଆଉ ମୋର ଭାଇ ଯେ ଯାଇଛେ ତାର ଗିଫ୍ଟ ଦେଇ, ଆଉ ଇଟା ରଖିଛେ, ନୁହେଁ ଦିଏ ତାଲି ଆର୍ କାହା କାହାକେ ଦେବା ଯେ। ଆଉ ସେ ତାର ଅଧା ବାଣ୍ଟି ଦେଇଛେ, ଆର୍ ଅଧା ଇଟା ଅଛେ ତାଲି ଇଟା ରଖିଛେ ଇଟା। ତ ଇନୁ ଯିମୁ ଇଛେନକା ଆମେ ଇଟା। ତ ଦେଖୁନ୍ ସାଙ୍ଗମାନେ, ଇଟା ବାହାରି ପଡଲୁନ ଆମେ ଲୋକ ମହୋତ୍ସବ ଦେଖି, ଆମରି ପାଖେ ନ, ଇଟା ତ ଚାଲି ଚାଲି ଯାଉଛୁଁ। ବହୁତ ଭିଡ଼ ହେଇଛନ୍ ନା, ଆୟାନ ବାପା କହିଲେ ଆମର ତ ପାଖଟା, ଚାଲି ଚାଲି ଯାଉଯିମା, ଗାଡ଼ିରେ ଗଲେ ପୁରା ଡେରି ହେବା କହିଲେ। ତ ଦେଖୁନ୍ ଇଟା ପଲେଇ ଆସିଲୁନ। ତ ମୁଇଁ ଭିଡ଼ିଓଟା ଇନେ ଏଣ୍ଡ କରୁଛେଁ, ନେକ୍ସଟ ଲୋକ ମହୋତ୍ସବଟା ନେକ୍ସଟ ଭିଡ଼ିଓରେ ଦେବି। ତ ରହୁଛେଁ ସାଙ୍ଗମାନେ, ବାଏ ବାଏ।